ܐܠܘ؟ ܐܠܘ ܒܘܕܚ، ܕܐܟܝ ܝܬܘܢ؟ ܗܠܐ، ܗܠܐ، ܒܣܝܡܐ، ܐܢܝ ܝܘܬ؟ ܐܢܐ ܝܘܪܫ ܡܢܘܟ، ܕܐܟܝ ܕܚܙܐ ܠܝ ܐܘܐ ܐܬܪܐ؟ والله ܡܫܢܬܢ ܠܐ ܗܘܐ ܣܢܝܐ ܪܒܐ. ܐܢܓܠܝܙܝ ܕܐܟܝ ܝܠܦ ܠܗ ܓܘ ثانوية، ܠܐ ܝܠܗ ܕܐܟܝ ܐܢܓܠܝܙܝ ܕܠܐܟܐ. ܝܐ ܗܠܒܬ ܝܠܗ ܐܢܓܠܝܙܝ ܕܐܟܝ ܝܠܦ ܠܗ ܗܝܓܗ. ܩܘܝܫܐ، ܠܐ ܩܘܝܫܐ. ܘܬܡܠ ܐܬܝܐ ܝܬܘܢ، ܟܝܕܐ ܝܬܘܢ؟ ܗܐ، ܚܒܪܐ ܡܚܝܢ، ܐܬܝܬܐ ܠܝ ܝܠܗ ܟܬܝ ܬܡܠ، ܟܬܝܒܬܐ ܗܘܐ TALAG. ܝܥܢܝ مقبولة ܝܠܗ ܐܚܬܘܢ ܓܘ ܕܐܢܐ ܐܬܪ̈ܘܬܐ ܕܗܠܓܐ ܡܬܝܬܘܢ ܠܐ ܢܚܠܘܠܢ. ܡܘ ܕܗܠܓܐ؟ ܩܘܪܢ ܡܓܕ ܠܐ ܝܠܗ ܚܠܘܠܐ، ܗܘ ܐܝܐ ܟܬܐ ܕܛܠܩ ܝܠܗ، حفلة طلاق ܝܠܗ. حفلة طلاق؟ ܐܝܢܐ، ܐܝ ܟܘܡ ܝܠܗ ܓܘ ܙܠܛܐ ܝܘܡܐ، ܟܝܠܗ حفلة حفاظة. حفلة حفاظة ܡܘܕܝ ܝܠܗ ܡܚ؟ ܟܘܬ ܡܘܒܪܐ ܠܗ، ܡܢܝ ܥܒܕ ܠܗ ܫܚܛܐ ܓܘ ܫܪܘܠܐ ܕܝܗ، ܐܢܝ ܥܒܕܐ حفلة، ܝܠܗ على أساس ܝܠܗ صحي ܒܪܘܢܗ. ܘܐܘܐ ܝܘܡܐ ܒܪܘܢܝ ܚܘܪܬܐ ܕܝܗ، ܟܝܠܗ ܗܘܐ حفلة تجميل. ܡܘܕܝ ܝܠܗ حفلة تجميل ܡܚ؟ ܟܘܬ ܝܠܗ ܙܪܝ ܟܘܒܪܝ ܙܠܐ ܝܠܗ ܡܟܣܝܟܘ، ܣܦܬܗ ܥܒܕ ܠܗ ܡܚ ܫܪܡܐ ܚܡܪܬܐ. ܘܗܕܐ ܝܠܗ حفلة ܝܥܢܝ على أساس ܐܚܢܝ high life ܝܘܚ. ܦܚܠܬܐ ܡܚܝܢ، ܩܛܥܢ ܨܘܬܘܟ. ܗܘ ܫܒܒܝ ܝܠܝܕܐ رقم تليفون ܕܝܗ؟ ܠܐ بالله، ܠܐ ܡܘ، خير؟ والله ܫܥܪܗ فقيرة ܬܡܠ ܐܝܬ ܠܗ ܐܠܝ، ܡܘܝܐ ܠܗ ܒܪܘܢܝ ܘܠܐ ܡܚܝܬ ܠܗ ܓܟܒܪܬ ܘܬܘ ܟܝܕܐ ܟܣܠܢܝ. ܝܥܢܝ ܐܝ ܓܟܒܪܬ ܝܠܗ ܡܚܝܬ ܠܗ ܡܘܕܝ ܝܠܗ؟ ܬܢܒܠ ܝܠܗ، ܓܘܠܛܐ ܝܠܗ، ܣܘܣܬܐ ܝܠܗ، والله ܗܠ ܒܝܕܥܐ. ܓܟܒܪܬ، ܩܪܐ ܐܝ ܒܬܚܪܬ ܠܚܕܐ ܓܙܝܪܘ ܕܚܘܠܝ ܐܘܝܩܡ. ܚܘܠܝ ܡܚܝܐ ܦܘܓܪ، ܚܘܠܝ ܩܪܝܡ ܠܗ ܓܟܒܪܬ، ܩܪܝܐ ܠܗ ܟܡܐ ܠܗ ܡܘܬܐ، ܠܐ ܗܕܟܐ ܠܐ ܟܕܠܘܟ، ܐܝܟܐ ܕܐܬܝ. ܬܡܠ ܒܟܬܐ ܕܚܠܝ حفلة طلاق ܕܝܬ ܡܪܐ. ܒܣ ܠܐ ܝܘܚ ܒܝܕܥܐ ܡܘܕܝ ܡܬܚ، ܡܘܕܝ ܠܒܫܚ. ܐܢܐ حفلة ܕܝܬ ܡܪܐ ܕܐܟܝ ܡܫܬܐܣܝ ܠܗ؟ ܚܠܘܠܐ كامل ܕܐܟܝ ܝܠܗ، ܒܣ بالمقلوبي، بالعكس. ܡܢܕܝ ܩܕܡܝܐ، ܟܠܢ ܟܦܫܚ ܡܠܠܢ ܒܕܠܐ ܐܙܚ ܟܣ ܒܝܬ ܚܬܢܐ ܘܡܫܪܟܚ ܓܘ ܡܒܪܙܬܐ ܕܚܬܢܐ. وبعدين؟ ܘܚܙܝ ܗܪ نفس ܥܕܢܐ، ܚܕ ܣܗܡܐ ܡܢܢ ܐܙܠܝ ܟܣ ܒܝܬ ܟܠܘ ܘܣܒܪܚ ܠܛܪܦܬܐ ܕܟܠܘ. ܐܢܬܝ ܡܘܕܝ ܝܠܗ ܒܬܪ ܕܐܗܝ؟ ܕܥܒܕ اتفاق ܬܡܐ ܡܢ ܐܒܘ تصوير ܓܘ حديقة وردة، ܘܬܡܐ ܣܪܛܝ ܫܟܠܐ. ܕܡܬܢܐ ܠܝ ܐܝܐ ܣܪܛܐ ܕܫܟܠܐ ܡܘܕܝ ܝܠܗ؟ ܐܢ ܫܟܠܐ ܬܗܘܐ ܫܩܝܠܐ، ܬܗܘܐ ܐܝܓܗ ܒܝܒܝ، ܒܝܒܝ ܠܚܕܕܐ. ܘܡܢ ܗܪ ܐܢ ܫܟܠܐ ܟܪܒܐ، ܒܝܢܢ̈ܐ، ܒܙܪܢܐ، ܟܠ ܟܪܒܐ ܕܐܝܬ ܗܘܐ ܠܗ ܦܠܛܝ ܠܗ ܒܐܢ ܫܟܠܐ، ܣܪܛܝ ܠܗ ܦܟܟ̈ܐ، ܘܡܚܬܒܪ ܕܡܢܫܝ ܒܚܕܕܐ. ܘܠܐ ܝܠܗ زمان ܕܐܝܓܗ ܓܘܪܝܒܐ، ܚܡܝ ܘܡܚܕܕܐ، ܓܘܪܐ ܠܗ، زين، ܡܚܢ ܟܬܝ ܐܝܡܢ ܝܗܒܚ ܠܗ ܕܝܗ؟ ܟܬܝ ܣܦܪܝ ܕܗܠ نهاية ܕܟܠ ܕܐܘܐ ܚܘܪܙܐ، ܬܡܐ ܐܘܦܢ ܗܘܐ مجال، ܝܗܒܝܬܐ ܛܠܠܐ ܩܪܝ ܠܗ ܐܝܐ ܡܕܡܟܬܐ ܕܚܬܢܐ.